ခွေးကြောင်းနားလေတယ်ဆိုရမ်းရမ်းပြောရင်ခွေးစကားနားလေတယ်လို့ပြောတာပေါ့နော်ဒါပေမဲ့ဥဦးအောင်ကြီးကခွေးရှိတဲ့အတွက်ခွေးကြောင်းနားလေတယ်ခွေးပြောတဲ့စကားကိုသဘောပေါက်ပြောတယ်အော်ဘူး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 အေးတမိတော်တော်တော်အဖေလာခဲ့မဲ့သွားသွားဆိုအခန်းမှာသွားဆောင်နေသူအဲ့လိုဒူလိုတာနားလေတယ်ဥရောနေဟိုဘွေးလာတာကြာတော့လीသူတို့ပြောတဲ့စကားနဲ့နားလေတယ်ဥတို့ပြောတဲ့စကားလေးသူတို့ကယမ
อ่ะตะมี้อ่ะอ่ะคุ้มมู้ๆแล้วหลูไว้ติอ่ะอ่ะคุ้ยฉิดแต่ๆหลูไว้ติคุ้ยไม่ฉิดแต่หลูก็อ่ะคุ้ยจ้องหน้าเลยดิโยยๆบอกอ่ะคุ้ยสกาหน้าเลยดิหลูบอกอ่ะปะเนาะแล้วอู้อู้อ้อมนี่တော့คุ้ยရှိတဲ့အတွက်คุ้ยจ้องหน้าเลยดิคุ้ยပြောတဲ့စကားကိုသဘောပေါက်သူဘာလုပ်ခြင်းလဲဆိုတော့ဝန်တိတူတည်အဲဟိုဝန်တိคุ้ยလေးဆိုရင်ဟိုနည်းခုတဲ့မျိုးစားလေးပေါ့เนาะအ तू ဆိုရင်လာလာခေါ်တယ်ပါစကလေးနဲ့ကုန်ကြီးတက်လို့ကြိုက်တယ်ညနေဆိုသူကားစီးမယ်ဒီလာခေါ်တယ်ည9နာရီတော့ရင်အိပ်ရတော့မယ်ဆိုရင်တက်ကင်းလာကုတ်တယ်သူပြောတယ်အော်ဘူအော်ဘူအော်ဘူအေးတမီးတော့အဖေလာခဲ့မယ်တော့ဆိုအခန်းမှာတော့ဆောင်နေသူအဲ့လိုဒူလိုတာနားလဲတော့ဦးတို့ကနေဟိုဝင်းလာတာကြာတော့လीသူတို့ပြောတဲ့စကားနဲ့နားလဲတော့ဦးတို့ပြောတဲ့စကားလေးသူတို့ကအယံတိဒါကြောင့်မလို့ခွေးကြောင့်နားလဲအများကြီးပဲမလေးအများကြီးပဲမလေးညီကတခါဆိုလीดาวงดีอ่ะโหเนาะบัวมาไม่จုံบู้บ่กว่าโหมะแน่โมลิ่งวงดีอမျိုးသမီးอ่ะ6นาทีဆိုตัวถ่าเลยถ่าวงดีอ่ะ7นาทีแล้วมาถ่า7นาทีแล้วถ่าเองตัวอ่ะวงดีอ่ะตะกระเด็นเนี่ยไอ้ตาเว้ยวงดีอ่ะดิ6รอบนี้ตัวเม้ติมีลาไอ้ดิฉิบยาเลียวเม้ติมีตูลาไอ้ดาแต่ตูนี่ไอ้ลงเนี่ยลงบ่วงดีอ่ะကိုင်းကြီးအမျိုးသမီးထားပြီးရင်ကိုင်းကြီးခဏထားတယ်ကွာတာပြီးရှူထားပေါက်တယ်ကိုင်းကြီးအဲရှူထားပေါက်တဲ့အချိန်ဆိုရင် तू ကကိုင်းကြီးလှုပ်တယ် तू ကမတည့်ရင် तू ကဂရမောင်းနေပြီးချလိုက်တယ်ချပြီးကိုင်းကြီးအခန်းတကာဖွင့်လိုက်တယ် तू ကအရင်ထွက်တယ်ထွက်ပြီးတော့ तू အမေကြီးတပြေးတယ်အခုကြည့်ကြည့်ကွာ तू ကတရားမလားပြောတယ်ပြောပြီးအခုကအိနာတဲ့ဝင်ဝင်ပြန်ထွက်တယ်ပြန်ထွက်ပြီးနေကလေးလေးလာဟင်းလို့လမ်းခေါ်တာနဲ့အကရင်အခန်းနဲ့ပြန်ဝင်တယ် तू ကိုင်းကြီးအိတ်တယ်လို့ဘေးနားမှာကိုင်းကြီးရဲ့ခြေတော်လေးကမေးတယ် तू အိတ်တာအဲ့ဒါ तू အကျင့်တရကြကြကြောင့်ဝန်ကြီးကရှူတာအပေါက်ချင်နေတယ်ကျမလေး။ကိုင်းနေထားချင်မှာ तू ကမတည့်ရက်တယ်မတည့်တော့ तू ကိုအောင်ဦးရဲ့မချခဲ့ဘူး။မချမယ်လို့ကိုကြီးကဂရင်မောင်းနေစီးပြီးတော့ခန္ဓာကောက်ကိုဝုန်းဖွင့်ပြီးတော့အိမ်နာတဲ့သွားပြီးအပေါက်သွားလိုက်။အော်တောက်ခေါက်ဒုံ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 ဟောဟောဟော။ကိုင်းဒီမျိုးသမီးကတကားဖွင့်ပေးလိုက်။ခွန်းလည်းဖွင့်ဖွင့်ပြီးတော့အစားဆိုရင်ကိုင်းဒီမိမရှိပြေးလာပြီးတော့ तू မတည့်ရက်ပြီးတော့အော်ဝော်ဝော်ပဲ तू ပြောတယ်။အဲ့ဒီကလေအိမ်သားတွေပြေးလာပြေးလာပြီးတော့အိမ်သားထဲမှာကိုင်းကြီးကဟိုတကားဝါဟိုတော့မနှိပ်တော့လေအိမ်တကားလေးဖွင့်လာတော့ကိုင်းကြီးရံတွေ့လာတော့အော်ဟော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 သဘောကြီးကြပြီတော့လေမဟုတ်ဘူးသမီးရဲ့ခဏလေးအဖေပြန်လာခဲ့မယ်တော့တကားခန်းထဲမှာတော့ပြန်ဆောက်တော့အဖေပြန်လာမယ်နော်သမီးနော်ရံပေါက်ချင်လို့ပါသမီးရဲ့လို့အဲ့လိုပြောတာကိုခောက်ကလေးသူတဲ့သွားပြီးတော့ခန်းတော်မှာတော့ဆောက်တော့โอ้อูนี่เอ้ามาตองตองนี่จีว่ะอ๋อตองตองน้าเลยล่ะเว้ยจีล่ะมาอูนี่อูนี่มีมาเยดิควยเลยเยตองเอาไปชื่อล่ะนี่ไอ้มาตองเอาไปชื่ออ่ะสมมาคลีเปี่ยวเห็นน้องมาอูเนี่ยควยโหลตะคันไม่พอคลีโหลเว้ยพออ่ะคลีเปี่ยวเห็นน้องมาตะแกมณีแต่ตัวตะจ่อไอ้มาไอ้คลีเหรอลูกซวยจ่อเนี่ยกูอ่ะตู้คลีโหลบะมาแล้วลูกมีไล่จ่อเนี่ยกูปี้ล่ะเนาะตู้ดีมาซูได้อาจารย์အော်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 ဘောနဲ့ပြောတာမှာမလေးနားတို့ညင်းတာအရန်ကိုတိတက်တော့ပူတယ်ကွာပူတယ်ဆိုတော့ကဘာအုံနောက်ညာအစင်နှစ်လူတောင်ပြောကြတယ်လीအပူတယ်လीဘာတာတဲ့ခါလဲတာသူနားတဲ့ခါလဲနားရေကြီးတာတော့ဘာပဲလို့လို့ဘဝတန်ဝေကန်းနေတာနေရပါဟုတ်တယ်မလားလူဆိုတာတော့တည်မျိုးပါကြီးနော်မတည်ခင်မှာဒုက္ခဆိုတာတော့ดูร้านจုံมาดิแล้วดูร้านจုံมาแม้อลุทุกข์ก็เผ็ดต้านเนี่ยเราวุ่ยลาไปตีแม่นี่ก็เราสร้างจักบาดิอารมณ์สิทธิ์ชั้นตาที่กูเจ็บมาเจ็บปี้จักบาดิพยาเตียอะไรเมียนได้จักบาดิสระนกูเนี่ยทุบเอาคว้าไหนจักบาดิต้องมี